ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስያትና፣ ዮም 7 ማዮ ሰነት 2021 ጅምዐት ቱ። ከናይ ዮም ክርን ሰእዮብ እግል ነንብት አክባር እግል እቅረብ እግልኩም ክሰልፍ። አርእስ አክባር። እት እድንያይት አምዕል ሑር ሰሓፈት 3 ማዮ፣ ኤረትርያ ምነ ሑር ሰሓፈት ለኢለሐሽመ ድወል ተ እንዴ ትበህለት፣ ዮምመ ዓመት እት አክር ድወል ትረተበት። እትሓድ ኦሮባ ዲብ እንትኻብ አቶብያ መራቅብ እግል ልልአክ ለዐለ እግሉ በርናምጅ ሸጥበዩ። ለበይረ ሰባር ሰመ ጸንሐኩም ተፋሲሉ ልተላሌ እግልኩም። እት እድንያይት አምዕል ሑር ሰሓፈት 3 ማዮ፣ ኤረትርያ ምነ ሑር ሰሓፈት ለኢለሐሽመ ድወል ተ እንዴ ትበህለት፣ ዮምመ ዓመት አክር ድወል ርትብት ህሌት። እላ ለዲብ ለትፈናተየ ድወል ለትዘከረት እድንያይት አምዕል ሑር ሰሓፈት ኤረትርያ ለትትረከብ እተን ብዝሓት ድወል፣ ሸዐብ ሑር እንዴ ገብአ ረአዩ እግል ኢልሽራሕ ምን ሕቁቅ ሕሩም እት እንቱ ነብር ሀላ ትበሀላ። እትላ ናይ ዮም ዓመት እድንያይት አምዕል ሑር ሰሓፈት፣ ሕኩመት ኤረትርያ ምነ ሰልፍ አባያም ሑር ሰሓፈት ወዲክታቶር እስያስ አፈወርቂ ምነ እብ እኪት ልሰመው ሜርሐቱ ትበሀላ። እት ኤረትርያ ምን ሰነት 2001 እስክ አዜ፣ እብ ዶል ዶሉ ለትቀጠፈው ዝያድ 20 ሰሐፊ ጀራይድ ካስ፣ ክምሰልሁመ ሰሐፊይን ውዛረት እዕላም ክም ህለው ወእስክ አዜ ምክራዮም ቅዩድ ክም ህሌት ልትአመር። እት ኤረትርያ እትሊ ወቅት እሊ፣ እምበል ሸዕብየት ኖሰ ለአሰሰቶ ወእግል መስለሐተ ሌጠ ለትከድም ውዛረት እዕላም ለገብአት ትግባእ ሰሓፈት ሑር አው መርከዝ እዕላም ሰበት ይህላ፣ ለቀደም 20 ሰነት ለትቀጠፈው ሰሐፊይን እት መሕከመት ሰበት ኢትቀደመው፣ ኤረትርያ እትለን ለሐልፈየ 20 ሰነት እት ኪደት ሕቁቅ ሑር ሰሓፈት ምነ ደንጎበ ርትብት ለህሌት ድወል ተ። ሙራስሊን በለ ሕዱድ እተ ነሽረዩ ተቅሪር፣ ኤረትርያ እት ሑር ሰሓፈት ምን 180 ደውለት ግራሀ ለአለቡ ደንጎበ ርቱባመ ህለው። እትሓድ ኦሮባ ዲብ እንትኻባት አቶብያ መራቅብ እግል ልልአክ ለዐለት እሉ በርናምጅ ሸጥበዩ። እትሓድ ኦሮባ እሊ ቀራር እሊ እግል ልንሰእ ለቀድራቡ፣ እብ ሰበብ ሑርየት ወላ ለአስተክድሙ መሻቀይ ወተዋስል እበ ከስስ፣ ምስል ሕኩመት አቶብያ እግል ለአታፍቅ ክም ኢቀድራቱ። ውቁል ወኪል ቤት ጎማት ውዘራእ ካርጅየት እትሓድ ኦሮባ ጆሴፍ ቦሬል፣ አስክላ 27 አንፋር እትሓድ ኦሮባ ለሓለፈያ ርሳለት፣ ኢትዮጵያ ቀደምለ ሕርያን ለገብእ ተስጂል ልግበእ ወተጅሂዛት ለለሐሬ ሸዐብ ክምሰል ኢታቤ አከደ። ወኪል ሕኩመት አቶብያ ሰፊር ዲነ ሙፍቲ እብ ጀህቱ፣ እሊ ለኢመፋሀማት እብ ሰበብ መሻቀይ እትሳላት ክምቱ እንዴ አሸረ፣ እትሓድ አውሮበ ምን መራቀበት ንዛም እትሳላት አቶብያ በረ ላቱ ቪሳት ለልትበሀል መሻቀይ እግል ልትነፈዕ ሰበት ሐዛ ክምቱ አፍሀመ። ቤት ጎማት ውዘራእ ካርጅየት እትሓድ አውሮበ፣ ቅድየት አቶብያ ወሐርብ እት ትግራይ እበ ከስስ፣ እት ዮም 19 አብሪል እተ ወዴቱ እጅትማዕ መራቅብ እግል ትንደእ ክምቱ ቅርርት ዐለት። እት ቀበት ክልኦት ወሬሕ ፍንቱይ ልኡክ አስክ አቶብያ ለነድአ እትሓድ አውሮበ፣ እምበለመ ናይለ ሕርያን ዴሽ ኤረትርያ ምን ትግራይ እግል ልፍገር ወሕኩመት አቶብያ አስክ ትግራይ ሰደይት እንሳንየት እግል ትእቴ እግል ትስመሕ ወለ ዲብ ትግራይ ለገብአ ጀራይም እብ ሑር ላተን ጀሃት ተሕቂቅ እግል ልግበእ ቱ ለልብል ቀራራት ሕሉፍ ዐለ። ሓይሳም መተንስየትና እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ክልኦት መውዱዕ እንዴ ጽበጥና ማጽአምኩም ህሌና። ሰልፍ፣ ምስል ናይብ ረኢስ አልመክተብ አተንፊዚ ጀብሀት ተሕሪር ኤሪትርያ እስታዝ መሐመድ ሳልሕ አቡበከር፣ ሓድረት ሓለት ጀብሀት ተሕሪር ለትከስስ መቃበለት፣ ሳልሳይ ወናይ ደንጎበ ክፋል። ካልኣይ መውዱዕነ፣ ታእሪክያይ ጅዙር አጋዝያን ወጠሬሕ ስያሲ እት ሐንቴ ለትብል አርእስ፣ ዶክቶር ጀላለዲን መሐመድ ሳልሕ ለወደየ ነድወት፣ እግል ዮም አወላይ ክፋል እግል ንቀድም እግልኩም ቱ። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት። ኬረን ሰእዮብ። መርሐበ ብኩም ሐይሳም መተንስየትና፣ ምን እሊ እንዴ አትሌና፣ ምስል ናይብ ረኢስ አልመክተብ አተንፊዚ ጅብሀት ተሕሪር ኤሪትርያ፣ እስታዝ መሐመድ ሳልሕ አቡበከር ለወዴናሀ መቃበለት፣ እግል ዮም ሳልሳይ ወነደጎበ ክፋል እግል ንቀድም እግልኩም ቱ። ኬረን ሰእዮብ። አዜ ለነአነብት እበ ሰኣል፣ እትሊ ወቅት እሊ፣ ሕኩመት ኤረትርያ ንበላ፣ ለአኑ ለኤረትርያ ሓክመት ዲቡ ህሌት፣ እብ ቀራር ናይለ ሕኩመት ጄሽ ኤረትርያ ዲብ ትግራይ አው ዲብ ኢትዮጵያ፣ ሐርብ ኢትዮጵያ ዲቡ ሻረከ። አዜ ሚ ቱ፣ ብዝሓም ሰሮም መዓረደት ቶም ወእየ ሓጀት ንበሎም፣ ብዛት ዲብ ካርጅ ለህለው፣ እብ ስሜት ስያደት ወጠን ጀብሀት ሸዕብየት አውመ ለንዛም እግሉ አየደው፣ እብ ስሜት ስያደት ወጠን፣ አኑ ስያደት ወጠን ተ እንዴ ቤለው። ፈአወል ዲብ እለ ረአይ ሰሚት፣ ያኒ ዲብ እለ ገብእ ለዐለ፣ ያኒ ስያደት ወጠን እንዴ ቤለው ከሐርብ ትግራይ ለአየደው። ወላሂ ሕነ ሹፍ፣ እለ ገድየት፣ እለ ገድየት በሲጠት ኢኮኒ። ፍንጌነ ወፍንጌ ኢትዮጵየ ዓመተን፣ እብ አሕመደ ወእብ ትግራየ ሐርብ ናይ ባድመ ዐለት፣ ወገድየት ለናይ ባድመ ተዓለጀት፣ ወመሕከመ ደውልየ ጊስነ፣ ሕነ ከሰርነ፣ ህቶም ከስረው፣ መሕከመ ደውልየ ጊስነ፣ እተ መሕከመት ለደውልየት፣ ያኒ፣ ባድመ እግልነ ተሐከመት ወከላስ ቀራር ደውሊ ፈግረ ዲበ። እዘን ለገድየት ለናየ ሕዱድ ለፍንጌነ ወፍንጌ ኢትዮጵየ ትፈረገት እብ ቀራር ደውሊ። ፈጅር ሓጀት ለዲበ ትትዐደ ክል እለ ሞት ወክል እለ ሀላክ ሀዲ ተአትሐድየ ገድየት ይዐለት እግል ወሳኢል ብዕደት እበ ወገደርነ እግል ነዓልጃ። ለሐቴተ። ለካልአይት ሲያደት ኤሪትርየ እንድ እምብል ሕነ ወአዳም እት አፍያትነ ይእቴ፣ ወእት ናይነ ይእቴ፣ ወእት ናይነ ኢህደግ እንድ እምብል ሕነ እንቅሁ እተ ናየ አዳም ነአቴ። እለ እንቅሁ ዲብ አሒድ መተ፣ እለ መሓፈዘት ናይ ሲያደት ኤሪትርየ ኢኮ። እንተ ቆተ ምድረ አዳም ለባጊ እብ ጄሽከ ወእብ አዳምከ ወእብ ጅኑድከ ወእብ እሊከ ትቀመሽከ፣ ፈጅር ላመ አዳም ለባጊ እት አፍያትከ እግል ንትቀመሽ ቱ። ሚ ትብል ህሌከ? ነዓ፣ ነዓ ትብል ህሌከ። ክመ ማለ አነ አቴኮ እንታመ እቴ በህለት ተ። እምበል ለናየ ሕሳብ በሞት ናየ ጅኑድ ለናይነ እት ኢመውጀቦም ወእት ኢአካኖም፣ እለ ሐርብ እለ ሕነ እግል ንሻርክ እተ ጄሽ ናይ ኤሪትርየ ወውላድ ናይ ኤሪትርየ ወለ ጅንዲ ኦሮት እግል ንሙት እተ ዋጅብ ኢዐላኒ። ላኪን ልልአሰፍ አሸዲድ እብ ሚ እንደ ሐስበ ለንዛም ህቱ ለንትሓሰብ እታቱ፣ ህቱቱ ለአተ ወህቱቱ ለወደ፣ ያኒ፣ ለንዛም ጎር ንዛም ናይ ሕኩመት ለዲብ አቶብየ ለህሌት ጎረ እንደ ሻረከ፣ ጅዙእ ምን ሸዐብ ኢትዮጵየ አድማዩ ሰፍግ ጎረ ሕኩመት ለሀ፣ እሊ እግልነ ሕነ ሐበን ኢኮ፣ ፋሽ ኢኮ፣ ሕውነት ኢኮ፣ ግውርኖት ኢኮ፣ ወመሻክሉ ለፈጅር ነመጡ ይሄኒ ሕነ ለሰበቡ ሕናቱ። ብምስል ማ ቱዲኑ ቱዳን ብላ መሰል ዐረብ። ክመ እንተ ለወዴካ ፈጅር ለአዳም መጤከ ከወደ ዲብከ እት አፍያትከ ምን ገብእ እግል ተሐምጠጠከ አለቡ፣ ለአኑ እንተ ማሌ ዋዲ እንተ። እለ ህግየ እሊ መዝቡጠት ኢኮኒ፣ ሰሒሐት ኢኮኒ፣ ንሕነ ስያደት ወጠን፣ አይ እንሳን የተዐደ ዐለ ኤሪትርያ ነቃትሉ። ላኪን ሕነ እንደ ስያደት ወጠን እንደ እምቤ መቀለመ አብተሐተና ተ። ስያደት ወጠን ኤሪትርያ መቀለ ህሌት ወስያደት ወጠን አርድ አሮሞመ አብተሐተና ተ። ሕነ ክመ አደ ንትበላል። ለአክር ለሕኩመት ኤሪትርያ ኢአቴነ ወኢወዴነ ወረባናይ ውሊታት ትብል ዐለት። አደ ግድም ኖሰ ሙሰነድ እሉ ገደመት እኑ ክም ህተ አቴት ሐሰብ ለሊ፣ አልኡመም ሙተሐደ ዲበ ገደመቱ ዲብ እለ ኩለ ምን ጸበጥሐነ። ፈጅር ምን እሊ ነቲጀት እግል ትምጸአቱ፣ እንተ ተሕሪብ ሻረከ፣ ጀራይም ወዴከ፣ ቀተልከ፣ አብዴከ፣ አክረብከ፣ መደንይን ቃተልከ፣ ኩሉ ልሰምዖ ህሌኩም፣ ምን አየ ወመጤነ ሕነ አይታም ወኢገበነ። ሕነ አይታም ወኢገበነ፣ እሊ ኩሉ ኢመጤነ። ፈጅር ኤሪትርያ ዲብ፣ ያኒ፣ ድላለት ለከረያ ለሕኩመት ቀራረ ቀለጥ ቱ፣ ግልጽተ መውጀብ ይዐለ እግለ። ሕነ እቶም ወአብ አሕመድ እትፋግየት ናይ ክልኦት ረኢስ ምን ሀሌት ምን ኬን እለ ወኬን እብ ሸቁል ብዕድ ወሸቀወ እንዲ ኢኮኒ፣ ህቶም ያኒ ዲብ አዳም እሉ ቃትለው፣ ሕዱድ ቃትለው፣ ሙዱን ደምሮ ወጎረ አዳም ለኢሻርኮቶም እንሻለ ኢወደው ነአጣቅዖመ በልከተ አካነት እንደ ባጥረው። እሊ ኩሉ ዲብነ ሕሱብ ቱ እግል ንግበእ ይዐለት እግሉ፣ ወስያደት ናይ ኤሪትርያ ለንብሎ ፈጅር ለዐውል ሐቆ ትዳፈዐ እሎም ለሐንገሎም እግል ትትበእ ቱ ለህግያ። እለ አዳም ገሌ ህለ ኖስ እለ ሕኩመት ኤሪትርያ ዩምክን ያኒ እት ሕፍረት አቴት ምን ገብእ አሰረ እግል ንእቴ ወሰኒ ህሌት ንብል። እብ ሐንገሉ እንደ አሽቃ እለ ኤሪትርያ ምትደርረ፣ እለ ኤሪትርያ ምትነፍዐ እግል ኒበል፣ ስያደት ናይ ኤሪትርያ አይ እንሳን እትለ ኤሪትርያ ለንትዐዴ ኩሉ ለኤሪትርይን ድድ ሕኩመት ለህለ፣ ጎር ሕኩመት ለህለ እግል ንዳፍዕ እግለ ሙምክን። ላኪን፣ ያኒ ላመ ዳፍዖት ገበይ ቡ ብትወድዩ፣ እንተ ገበይ ሐቆ ይሀሌት እግል ትዳፍዕ ዲብ አፍያትከ ኢትቀድርኒ። አደ ለወዴናሀ ስያደት ኤሪትርያ ኢኮነ፣ አነ በርአይ ለናዬ፣ አደ ለወዴናሀ ሕነ ስያደት ኤሪትርያ እት መቀሌ ህሌት፣ ስያደት ኤሪትርያ እብ ደባባት ዐዲ ግራድ እሉ ተሀሽም፣ ስያደት ኤሪትርያ እብ መዳፍዕ ሑመራ እለ ትደግድግ፣ ስያደት ኤሪትርያ ሸዐብ ትግራይ እሉ ትሸትት፣ አነ እለ ስያደት ኤሪትርያ ኢመስለኒ። ፈጅር ገብአት ዲብነ ምን ገብእ፣ ገሌሆም ንብሉከ ወላሂ ዐውል፣ ያኒ ምን እብሎቶም፣ ያኒ ዐውል ናይ ማሌ ቱ፣ ማሌ ትግራይ አተው ወአፍያትነ ወደው ወአዳምነ ጃለለው ወሕናመ እግል ንውዴ ብነ። ፈጅርመ ትግራይ ክምሰል እለ ቴለት ምን ገብእ፣ ሚ ዶር እግል ነአንተሄ ተህነ ምን እለ? ሚ ዶር በጥር ክም እለ ሓጃት እሊ? ዮም እንተ መርባት ተ ትብል፣ ፈጅርመ ለህይ መርባት ብዬ ንብል፣ ወጎሕ ለህይ መርባት ብዬ ንብል፣ ሚ ዶር እለ ምን መንጠቀት ሰላም እግል ትንበር ቱ? ወሚ ዶር አዳም ምን እለ ሕሩብ እግል ንርጠዕ ቱ? እለ ሕነ እት ረአይነ ስያደት ኤሪትርያ ትከድም ኢመስለነ። ስያደት ኤሪትርያ ዐደም ተደኩል ጄሽ አልኤሪትሪ ፊ ሽኡን ናይ ኢትዮጵያ ለከስስ እግል እት ኩሉ ይዐለት እግልነ። ወእሊ ውላድ ለናይነ እት ኢመውጀቦም ወእት ኢአካነቶም ሞተው እበ ረአይ ለናይናቱ። ወከሳረት ዐባይ ተ እግል ሸዐብ ኤሪትርየ። ወፈጅር እብ አርቃም ክመ ባድመ አዳም ሰምዐ፣ የምክን አዳም እግል ነአምር ተ ሐጅመ ከሳረት ለዲብነ ጋብአት ህሌት፣ ወኢመውጀበ ወቀራር ቀለጥ ቱ 100%፣ ወሕኩመት እግል ትትሓሰብ እቱ በ። ቀራር ለክምሰል እሊ ለአኑ ውላድ ኤሪትርያ ትልህየ ኢኮኒ ናይ ሲያሰት። አዳም ውላድ አድማይ ቱ እለው አርዋሕ ቱ እሰር እተን አንተሙ ወዐድድ እሎም ሙስተቅበል ናይ ኤሪትርያ ንትሐዴ ምኖም ዐለ። ዮም እትለ አካን እሊ ለትማየተው ኢዋጅቦም ቱ። ነቲጀት እትፋቅ ፍንጌነ ፍንጌ፣ አነ መሕዴነ አቶብየ እብ አሕመድ ንሕከማ ወለ እብ ጅን ንሕከማ መስኡልየት ናይ ሸዐብ ኢትዮጵያ ተ። ሽኡን ናይነ ኢዐለትኒ። ሕነ ሰነድ ናይ አቶብየ እግል ንግበእ፣ ፈጅር አቶብየ የኒ ሰነድ ናይ ኦሮት ብዕድ እግል ትግበእ ቱ ዲብ ኤሪትርዮ፣ ከኤሪትርዮ ኦሮት ብዕድ እግል ትጭቀጥ። እለ መሰለት እለ ሰላም ናይ ኤሪትርያ ኢተመቲ ወሰላም እተ መንጥቀት ኢተመቲ ወሰላም ወኼር ፍንጌሃ ሸዐብ ኖስ ኖሱ ኢሀመቲ። ፈጅር ሸዐብ ትግራይ ሚ እግል ኒበል ቱ? ወላሂ ውላዳትኩም ሸዐብነ ቃተለ፣ ውላዳትኩም ምድርነ ደመረ፣ ውላዳትኩም ክመ ንትበህል ሀለ ትሰምዕው ሀሌኩም። እለ ኩለ ምን አየ መጠት? አይታም ወኢገብአነ መን ወቤሌነ? ቀለት ዐለት እበ ረአይ ላናይነ። ሐተ ለመዓረደት ልትሐመው ዲበ፣ ዘ ለመዓረዲን እዘ ብዛት እሎም በረ ለህለው ያኒ አዳም ብዙሕ ለሐምዮም እተ ልብሎ፣ ኮፎ ያኒ ምስል ኢሰያስ አፈወርቂ እትለ መሰለት እለ በጥሮ ልብሎ። ወላሂ ህቱ ጠብዓን ለኦሮት ከ ምን ዛውየት ለመእሙር ንርእየ። ሕነ እተ መውቅፍ ለናይነ እሉ ንትሃጌ ህሌነ። ሕነ ሸዐብ ኤሪትርየ እተ መውቅፍ እሎም ለመዓረደት ኦሮት ከ ኩሉ ሻትን መዐለቀ በዐርቁበ፣ ኦሮት ከ እበ ናየ ልሳኑ በአርወሐቱ ንትሓሰብ። ንሕነ ድፋዕ እግል ስያደት ኤሪትርየ ኢንርእዩ፣ ኼር እግል ሸዐብ ኤሪትርየ ኢንርእዩ፣ ፈጅር ሐርስ አከይ ሐርስ እግለ አጅያል ለትመትእ እሌት። ለአኑ እለ ሸዐብ ትግራይ አየን ካነት ነቲጀተ መዕረከት፣ እሊ ትግራይ ኔፍራይ ሚ ተርፍ ምነ ሕኩመተ፣ ሸዐብ ትግራይ እግል ንትረፍ ቱ ፈጅር። ንትረስዕዉ መስለኩም እሊ መራቢት እሊ ለገብእ ለሀላ? እግል መን ንትሐረስ ሀለ? ካልአይት፣ ሸዐብ ትግራይ፣ ያኒ ግዋራነ በስ ኢኮኑ፣ ፍንጌነ ወፍንጌሁ የም አለበ ቀዋስም ሙሽተረከት ህሌት፣ ፍንጌ ጅዙእ ምነ ሸዐብነ ኩሉ ሚ ይምብል። እላመ እግል ትትሐሰብ ዐለት እግለ። አዳም እብ ዐቅል ሸቀ ምን ገብእ፣ ለእሙር ሰላም ወኼር ወእለ ትገብእ። እብ ዐቅል ሸቀ ሚ ገብእ፣ ለቀላል እንዴ እንተ እኪት ወብድሕት ነድአ። እለ አዳም ለተንዚማት ለቅነ ትብል ህሌት፣ ረአያት ወመስኡልያታት ወፈጅር ህየ መስኡለ ምኑ አማም ሸዐብ ኤሪትርያ ህተ ትትሓሰብ እቱ። ላኪን ሕነ ረአይነ፣ ኩሉ ጄሽ ናይ ኤሪትርያ ዲብ ሽኡን ዳክልየት ናይ ደውለት ካልአይት እግል ንእቴ ዋጅቡ ኢኮ። ሕነ ሙርተዘቀት ኢኮኑ ውላድ ኤሪትርያ። ዶር ካይ ኦሮት ሕስሩ ገብእ እቦም ወመዕረከቱ ነአቴ እቦም ወሰልጠቱ ሰብት እቦም ውላድ ኤሪትርያ። ውላድ ኤሪትርያ አቅለ ምን ኪዳቶም፣ ጄሽ ኤሪትርያ አቅለ ምን ኪዳቶም፣ ዐውሎም ክቡድ። ውላድ ያኒ ለእማቶም እብ ሱላሌ ለዐበው ውላድ ቶም። እለ ኩለ እግል ንግበእ ዲቦም ኢሓለትኒ፣ ወአዳም እለ ለነአይድ ሕነ ኢንዋፍቅ አሰሩ ወጎሩ ኢሀሌናኒ። እስታዝ መሐመድ ሳሌሕ አቡበከር፣ እት ደንጎባ፣ ዓመተን፣ እብ ስሜት ጀብሀት ተሕሪር፣ ሸዐብ ኤረትርያ ለተሓልፈ ርሳለት ወክምሰልሁመ ዲብ መዓረዳት እግል ተሓልፈ ወእግል ዲብ ሸባብ እግል ተሓልፈ ለተሐዜ ህሌት ምንገ ርሳለት፣ ፍርሰት እግል ሀበከ። ወላሂ እግል ሸዐብ ኤረትርያ፣ ሸዐብ ኤረትርያ መስኡልየት ዐባይ ህሌት ዲቡ። ሸዐብ ኤረትርያ እግል የአስ ወእሕባጥ እለ እግል ንግበእ እቱ አለቡ፣ ለአኑ ምን እለ ትመርር ሸዐብ ኤረትርያ ሐልፈ። ሸዐብ ኤረትርያ መጃዝር ናይ ሰነት 67 ሐለፈ፣ ወሸዐብ ኤረትርያ ዖነ ሐለፈ፣ ወሸዐብ ኤረትርያ በሰዲረ ሐለፈ፣ ወሸዐብ ኤረትርያ የም አለቡ መጃዝር እብ ጠየራን ለገብእ ለዐለ ወእብ አጋር ለገብእ ለዐለ ሐለፈ፣ ልጁእ ሐለፈ፣ አከይ ሓል ሐለፈ። እሉ ኩሉ በርዶ ንትሐልፍ ወንትደገም። ሸዐብ ኤረትርያ ሰቡር፣ ወሕደት፣ ተማሱክ፣ ሐቅ አዳም እቱ ዐደም አተዐዲ እብ ንሰእ ምን ገብእ፣ ለአኑ እንተ፣ ያኒ፣ አዳም ግሉል ሐቆ ገብአ፣ ያኒ፣ ኩሉ ነስሕሉ ወኩሉ መስሐቅ ወድዩ። ወዓቅል ገብአ ምን ገብእ፣ ቀድር ዲቡ አለቡ። ሸዐብ ኤረትርያ ሸዐብ ዓቅል ቱ፣ ወሸዐብ ሐቅ ነአምር ወቃኑን ነአምር እትሊ ውሕደቱ ወተማሱኩ፣ ወእሉ ኩሉ ሓለፈ ምን ገብእ፣ ሕነ ኤረትርያ ብአምን ወአማን እግል ነአፍግራቱ ምን እለ አካነት ለአደ ህሌት ተ ወለፈጅር ሙምክን ተህልየ። ብንስበ እግል ሸባብ ናይ ኤረትርያ፣ ርሳለት ለናዮም ወላሂ ዲብ አዳም አፈፍኦታት ኢሕደው። አነ ሸባብ እግሉ ልብለ ተንዚማት፣ ሚታት፣ ብታዕ እሊ ሕዱይ ምኖም ኢኮ። ህቶም ኖሶም ንትረተቦ ወህቶም ኖሶም ንሽቀው። ህቶም ኖሶም ንትረተቦ ወህቶም ኖሶም ንሽቀው። ወላሂ እሊ ሸቄ ህለ፣ ግራሁ ንግበእ፣ ዐመልየን አደ ግራሁ ገብኦ፣ ህቶም ኩትለት እንዴ እንቶም ወሙተማስኪን እንዴ እንቶም። ላኪን፣ እብ ስሜት ሸታት ናይ ኤረትርያ፣ እዘ መሰለን ሸባብ ዶል እምብል ብዝሓም እሎም፣ መሰለን እግል ኤረትርያ ለመሰለት እለ ምክን ብዲመ ዛክረ ዐልከ ምን ረክዝ ዳግነ ለሐይስ፣ ለአኑ፣ ሐታ ምን ገሌ ሸባብ፣ ያኒ፣ ምን ልትርኤ፣ ያኒ፣ ሑዳመ ምን ገብኦ፣ ያኒ፣ እግለ ውሕደት ናይ ኤረትርያ አውመ እግለ ህውየት ናይ ኤረትርያ ለቀምስ ሓጃት ልትርኤ ምኖም፣ ያኒ፣ ብዛት ምስል እሊ ሙታሕ ናይለ ተዋስል እጅትማዒ መምክን ዲብ እለ ዝያድ ምን ትትፋነዮም። ወላሂ ሸባብ ናይ ኤሪትርየ ሹፍ፣ ወና ልእብሎም ተ ኩሉ ሸባብ ኤሪትርየ መሻሬዕ የም አለብ ህሌት። አጋዝያን ለንብለኩም፣ ብሩክ መጻኢ ለንብለኩም፣ ትግራይ ትግርኛ ለንብለኩም፣ እስላም ሚታይ ለንብለኩም፣ ጅም ወጂን ለንብለኩም፣ እሊ ኩሉ ሀገጊት ሀለ። ሸዐብ ኤሪትርየ ሙሽክለት እት ኤሪትርየ ለኢትትሐለል እብ ጥሩቅ ስልምየ ህሌት አነ ኢመስለኒ። ብጥሩቅ አስልምየ ወዲሞቅራጥየ አይ ሙሽክለት ሙምክን ትትዓለጅ። ሐንቴ ጭየት እንዴ ትገሰው አብዕቦታትኩም መሻክሎም ኩለ ነዓልጆ ዐለው። እላ ደረጀት ናይ አርዋሕ ወናይ አድማይ እለ ነዓልጆ ዐለው። አዜ አወል እሊታት ምኑ እግል ትደገጎ ብኩም፣ ካልአይት እሊ ዕየር ናይ ገባይል፣ ናይ አቃሊም፣ ናይ ሚታይ፣ ናይ ቅብብ፣ ናይ እሊ እሊ ገድየት ነረትዕ እሊ ሽቁል ኢኮን። እሊ ሽቁል እትሊ ፌስቡክ ለገብእ እለ ያኒ ገድየት ነረትዕ ኢኮን። ምን እሊ ኩሉ አነ እትፋነዮም ወሸባብ ኤሪትርያ ሐቴ እዴ ገብአው ምን ገብእ፣ ማሰከው ምን ገብእ፣ ያኒ ጠይ መንጥቀት ለእተ ህለው፣ ብዛት ለሸባብ ለበር ህለው፣ ሐይለት ህሌት ወተርኪዝ ናይ ተዕሊም፣ ዲብ ተዕሊም ወዲብ ረፍዕ ቁድራት ፈጅር ኤሪትርያ ናይኩም ተ። ናየ ሸባብ ተ። ረፍዕ ቁድራት ኤሪትርየ ተዕሊም እቡ ትትመራሕ ፈጅር እንዲ ኢኮኒ፣ ወድ ፍላን አነ ወድ ዕላን አነ እበ ኢትትመራሕኒ። ቁድራት እግል ትግበእ ቡ፣ ቁድራት ተዕሊምየ፣ ቁድራት ፈንየ፣ ቁድራት ተድሪብ፣ ቁድራት ሰቃፍየ፣ እሊ ኩሉ እተ ሕነ እግል ነአተጅህ ብነ፣ በደል እሊ ሀጨም ቀጨም ልቱ እምብል ህሌነ፣ እሊ ፈጅር ኤሪትርየ ኢሰሌሕኒ፣ ተማሱክ፣ ተጃውዝ ናይ ሓጃት ብድሕት፣ እንተ ነፈር እኪት ምን በልስ፣ እንታመ እት መጦሩ እኪት በለስከ ምን ገብእ፣ ምኑ ሚ ሔስከ? እግል ትሒስ ብከ፣ ወእግል ትሒስ እንተ ህግየ ሰብ ሓይሳም እግል ቲበል ብከ። እብለ ሸቄነ ምን ገብእ ሸባብ ኤሪትርያ እንቀድር ዲብ ፈትረት ወጂዘት፣ ሕነ ዛቱ ቅድወት እግል ንግበእ፣ ለዐባዪ እብነ እግል ንትመርሖ ቀድሮ። ለእነ ሕነ ሰብ ወቀይ ገብአነ፣ አዳምነ እንሰዴ፣ ጡጉምነ እንሰዴ፣ ላጅእነ እንረፌዕ፣ ወዮም አለቡ ቁድራት ብዛት ለሸባብ ለበረ ሀላ፣ ሐቴ እደግ ምን ገብእ፣ ዮም አለቡ ቁድራት ቡ፣ እለ እግል ንውዴ። ወሐቴ እደግ እንግበእ፣ ፊ ልሐድ አልአድነ፣ ሰለስ ንቅጠት እተ ምን ጠጠፍጎ፣ 20 ጣርሃም ምን እንቱም፣ ለ17 እደሞ ምነ ክእተ ሰለስ ሽቀው። እብለ ሸቄነ ምን ገብእ፣ ፊ አምን ወአማን እንገድር ሕነ፣ ምሽዋር እግል ንውዴ ወሸባብ ኤሪትርያ ብዶሕ ንትሐዴ ምኖም ሀላ፣ እት አካን እሊ ሰእዮብ እግል ንግበቦም። ጠይብ፣ ፊ ልክታም አነ እሸክር፣ ያኒ፣ ክርን ሰእዮብ ወእዛዐት ሰእዮብ እግል እለ ፍርሰት ለእለ ሀበተኒ፣ ወዐለ ለአገል፣ ያኒ፣ እብ ትግሬ ጣፍሐት ክደ አዳም እት ጎሩ ሰላም መርሐበ እለ አጠበለተኒ፣ ሽኩር እገድም እግላ፣ ወእግል ሐውና ለዲብ እለ ቃንጻም ሀለው፣ ያኒ፣ አብሽሮ ወፈጅር እግል ንትዐወት ቱ፣ ወፈጅር ኤሪትርየ ሰላም ወዲሞቅራጥየት ወሕርየት ወኼር እግል ትግበእ ቱ። እንሻለ ክርን ሰእዮብ በደል ምን እሊ፣ እበ ሸማል መጸኩም ዐለ ለገል ቤት እምርት ወአካን ፍርግት ወመካትብ ፍሩግ እት አፍያትነ ወእት ዐድነ እግል ንግበእ እግል አትመኔ ወሽኩረን። ሓይሳም መተንስያትና፣ ምስል ናይብ ርኢስ አልመክተብ አተንፊዚ ጀብሀት ተሕሪር ኤሪትርያ ኡስታዝ መሐመድ ሳልሕ አቡበከር ለወዴነ መቃበለት ሳልሳይ ደንጎበ ክፋል ዲብለ ተማም ሀላ። ክል ኡስታዝ መሐመድ ሳልሕ አቡበከር፣ ናይብ ርኢስ አልመክተብ አተንፊዚ ጀብሀት ተሕሪር ኤሪትርያ፣ እበ እሉ ሀቤና ተውዴሕ ነሐምዱ። ሰያቅ ታሪክ ዐቅሊ ፍልጠት፣ ጸረ ፍቅሪ፣ ጸረ ሰላም፣ ጸረ ስምረት፣ መሻረዊ ሸያጥ ዐዱ፣ ጸረ ናጽነት፣ ንፍስኻ ኢኻ ተጠያቂ ብሓላፍነት። ፋና ነይሩ ትማሊ ፍክር፣ ሎሚ ምስ ጸላኢ ኮፍ ኢሉ መክር፣ ፈታው ነብሱ ዘይፍቅር ዘየሓፍር፣ ብቱር ሓሳብ ኣየእቱ ኣየውፍር። ወይለይ ከምዚ ድዩ ኣይፈለጥኩን ነይረ፣ ኣይፈለጥኩን ነይረ። ክትብል ኢኻ ጽባሕ የዳው ምስ ሰመረ፣ የዳው ምስ ሰመረ። ፍርሒ ክሕዘካ ሽበራ ራዕዲ፣ ሽበራ ራዕዲ። ይዝንብየካ ኣሎ ሚዛን ህዝባዊ ፍርዲ፣ ሚዛን ህዝባዊ ፍርዲ። ውድካብ በለት ተንኮለኛ ሸያጥ ምስጢር ዕቱብ ከልቢ ጎረቤትና፣ ናብ ጸላኢ ነጻ ወድያ ዋልታ ድሕነቱ፣ መሳርሒ ወዲ ጓና ዓንቃፍ ኣሕዋቱ። ስኢኑ ተበተነ፣ ኣብ ዝኸደ ኸይዱ ጌና ዘይቀሰነ፣ መሪርዎ ናብራ ስደት ዝማሰነ። ኣይከሓደን ናብ ናጽነት ምስ ኣመነ። ቀልቢ መሪሩካ ምጻር ስኢንካዮ፣ ምጻር ስኢንካዮ። ከተምስል ዓጢቕካ ስረ ፈቲሕካዮ፣ ስረ ፈቲሕካዮ። ፈታሕ ዕጥቁ ድሩግ መዓንጣ፣ ድሩግ መዓንጣ። ንሱስ ሓሞት ኣርሃት ገበታ፣ ኣርሃት ገበታ። መግዛእታዊ ሕቶ ሒዙ ዝተበገሰ፣ ዓመታት ኣብ ቃልሲ ረስኒ ተሓመሰ። መግዛእታዊ ሕቶ ሒዙ ዝተበገሰ፣ ዓመታት ኣብ ቃልሲ ረስኒ ተሓመሰ። ኣለዎ ሓርበኛ፣ ኣለዎ ሓርበኛ፣ ኣለዎ ሓርበኛ፣ ሃገና ዘይለቀሰ። ካብ ልስሉስ መተርኣስ ናብ ኮረሻ ባዕዲ፣ መሬትካ እዩ ጥዑም ባህርያዊ ንእዲ። ካብ ልስሉስ መተርኣስ ኮረሻ ባዕዲ፣ መሬትካ እዩ ጥዑም ባህርያዊ ንእዲ። ካብ መዓር ቀስምን ሽሻያት ናይ ባዕዲ፣ ሓሞት ሽንቅር ኣሕዋትካ መኣዲ። ፍታሕ ዕጥቁ ኣብ ሩግ መዓንጣ፣ ክሱት ሓሞት ኣርሃት ገበታ። ፍታሕ ዕጥቁ ኣብ ሩግ መዓንጣ፣ ክሱት ሓሞት ኣርሃት ገበታ። ስልኪ ውሻጤ ልኡኽ ቀረባ፣ እዝኒ ጸላኢ መቐበሊ ዘረባ። መግዛእታዊ ሕቶ ሒዙ ዝተበገሰ፣ ዓመታት ኣብ ቃልሲ ረስንና ተሓመሰ፣ መግዛእታዊ ሕቶ ሒዙ ዝተበገሰ፣ ዓመታት ኣብ ቃልሲ ረስንና ተሓመሰ። ኣለዎ ሓርበኛ፣ ኣለዎ ሓርበኛ፣ ኣለዎ ሓርበኛ ጌና ዘይደቀሰ። መርሐበ ብኩም ሓይሳም መተንስያትና። ምን እሊ እንዴ ትሌና፣ ተእሪክያይ ጅዝር አጋዝያን ወጠርሕ ስያሲ እት ሐንቴ ለትብል አርእስ፣ ዶክቶር ጀላልዲን መሐመድ ሳልሕ ለወደየ ነድወት እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንሴ። ብስምላህ ራሕማን ራሒም። ባቅዓም ሐውዬ ወባቅዓት ሐዋቼ፣ ኩለኩም ወኩለክን፣ አሰላሙ ዐለይኩም ወረሕመቱላሂ ተዓላ ወበረካቱሁ እብለኩም ወእብለክን። ላሊ በኪተት ትዒረኩም ወአምዕል ፋርሐት ወባርሀት ተአጽቤሕ እብ አባይ ሓስድ ደሊል ወእኩይ ሓቅድ ሊሪመኩም። ወምን እለ ظልመት ለላሊሃ ሬመት ትትዐተቅ ዐድነ ወትትበርበር፣ እብ ስሑል ሶተልኩም ወብሉሕ ልሳንኩም ወሓጥጥ ልብኩም ወሓጥር አፉኩም። ሂጋነ ዮም ምሴት ሂገ ስያሰት ወታሪክ ተ። ወዲመ ወምን በዲርመ ስያሰት ዲብ ታሪክ ትተንከብ ወምኑ ኢትትፈንቴ፣ ወታሪክ እምበል ስያሰት ኢልትደገም። ዮም ምሴት መትማጋትነ ሸንከት አግዕዝያን ለልቡሎም ሰብ ከልል ወለአትቀባብል። ምን አየ መጠት ስሜት አግዕዝያን? ሚቱ ቅርዳ ለዲቡ ተአቀብል ወምኑ ለትበቅል፣ ወሚተ አግዕዝያን ለአትበገሰት ወአትበሀለት። አግዕዝያን ክሬማይ ቡክቶም ፈንጎሕ ወፈንጎሕ ለሃ ትረፎም በዴ ወመሕበሮም ልትፈንጠር ሚ ኢፋሉ፣ ዮም ፈንጎሕ ለበዴ ወለልትፈንጠር ሰብ ኢኮን፣ ቅርዶም ውቱድ ወአዳሞም ውሱክ ወግራሆም ጣንዐት። ሚተ አግዕዝያን ስሜት ተ መፍክረት። አዜቱ አወል ፍግረተ መቀደም እለ ፋግረት ተ ወሐቆ እላመ ፈግር። ወቀደም መትማጋት ዲብ ቅርዶም ወመትበጋሶም እሎም ለአትሃጌት ወአፉሆም ለአንቀመት ወአብለሐት ሕውነ ኤረትርያ ተ። ሰበት ኦሮ እናስ ኢለአትመቃሬሕ ወኢገሜ አብረከ እባ፣ ወከም ብዕራይ ሐርስ ጥምድ ዲብ መሸንገሉ ሆነ ቤለያ። ወውዳዩ ምን መትከል አግዕዝያን ኢረይም፣ ለአነ አግዕዝያን እብ ክምክሙ መሰላጥ ሾቪንየት ኔቅመት ትግርኛ ተ። ለአነ አግዕዝያን እብ ክምክሙ መሰላጥ ሾቪንየት ኔቅመት ትግርኛ ተ። ወሰበት እሊ መሰላጥ ምን ሾቪንየት ትግርኛ፣ ኤረትርያ ክምሰል ደውለት ፍንጌ ድወል ሻነት ነፍሰ ኢሀረሰት፣ ወአዳመ ኢአከበት። ወሰበት እሊ መሰላጥ ምን ሾቬንየት ትግርንያ፣ ኤረትርያ ክምሰል ደውለት ፍንጌ ድወል ሻነት ነፍሰ ኢሀረሰት ወአዳመ ኢአከበት ወአባየ ኢአፍረሀት ወእቅትሳደ ኢአተረደት ወረሸደት ወሰላም ምስል ሸዕበ ወግዋሬሀ ወበትከት መንበሮት እኪት ሸዐብ አንበረት፣ ጣዕም አምረረት ወማርር አብለዐት ወአፍ ለግመት ወአዝም አስረት። አብ ምን ወልዱ ፈሪህ ወሑ ምን ሑሁ እኩይ ወረቢ አብያ ወዴት። ወእለ ስያሰት ህዬ ወጅህ አግዕዝያን ለካልእ ተ። ምን ዕጨት መራር ጥዕም ኢትጠምጥም፣ ወምን ግብ አረዊት እዴ ኢተአድሕን። አግዕዝያን ሰብ ጎማቶም እኪት ቶም። አክሱም ትሕከም ወአክሱም ትሽነን ወአክሱም ትትወቀል ለልብሎ ቶም። ወኢፋልዬ አቤኮ ሐንቲ ዕቅብ አክሱም ተሕተ አብራከ ኢአበርክ ለልብል ምን አርድ ልትነቀል ወልትነቀፍ ወአከይ መንበሮ ነብር። ኤሪትርየ ለልቡለ ኢሀሌት። ምድር ኩሉ ምድር አክሱም ቱ። እተ ሐልፈ ዘመን ሐክመት አክሱም፣ ወዲብ እሊ ዘመን ህተ ተሐክም፣ ወኔቅመት ትግርኛ ዲብ ኤሪትርያ ምን ትግራይ ኢልትፈንተው፣ ሰብ ኦሮቱ ትግራይ ወትግርኛ እዝየ ወታሪኮም ገዲም ታሪክ ዔዛናቱ ወታሪኮም ሐዲስ ታሪክ ዮሀንስ ወአሉላቱ፣ ታሪክ ዐዋተ ኢኮን ወሱልጣን። ወእት አክሱም ምን ኢለአለውጦ ወአስከ ምን ኢልትፈረሮ ወዘዕቶም ዘዐተ ምን ኢወዱ፣ ደሐን ኢተዐይሮም ወሰኔት ኢሸብቦም። ወእሊ ሂገ ምን አየ በገሰው እበ አግዕዝያን ግል ነአምር፣ አንቀሞት ቀዲም ታሪክ ወአቅበሎት እቱ ወጅበና። ቀዲም ታሪክ ልብል ክልኤ ቀቢለት ምን ገዲም ገባይል የመን፣ ገባይል ሕምየር፣ ምድር ብዣ ወአገው አመመያ። ቀቢለት ሐቴ አግዕዝ ልቡላ ወለካልአይት ሐብሸት ልቡላ። ወምን ስሜት ሐብሸት ሐበሻ ነሰአት። ወምን ሂገ አግዕዝ ትግራይት ወትግርኛ ወአምሐራይት ወለደት። ወሐብሸት መዕናሀ እብ ዐረቢ ጀመዐት፣ እብ ትግራይት ተአከበት። ወግዕዝ መዕናሀ ረሒል፣ ጌሰ እብ ትግራይት ወጌሰ ሄረረው ወሄረራ። ዐረብ ልብሎ ብመዕነ ተሐረኩ ወተጀወሉ። ወገሌ ምነ ገባይል ዐረብ ጂም ጋ ነጥቃ። ጋሱ ልብሎ። ወረቢ ልብል ዲብ ቁርአን፣ ወጃሱ ኪላለ ድያር፣ ብመዕነ ተሐረኩ ወተጀወሉ ወሳሩ። ወዲብ ትግራይት ወትግርንያ ልብሎ ገዐዛ ወግዕዞ ወገዐዘው። ወክት አዳም ምን አካኖም ቀንጦ ወለሄርሮ፣ ሰብኮ ወሳግሞ፣ ልብደሖ ወልውሐዱ። እለን ክልኤ ቀቢለት ምስል ኩሉ ተሓበረያ፣ ምስል ብጃ ወምስል አገው፣ ወዲብ አድብር አገው አክሱም በነያ፣ ወፍንጌ ብጃ ፈረያ ወበድሐያ ወክልኦት ዐድ ሙቃብል ሕድ ገአያ ወሕድ አትቃመተያ ወተሓገገያ፣ እስክ ሕድ ሓረበያ። ሰበት እሊ፣ አጋዕዝ ሌጠ አክሱም ኢኮን። አጋዕዝ ዲብ አድሁይና ክልኦት ክፍል ቶም። አጋዕዝ አክሱምዩን ወእሎም ትግርኛ ልትሃገው ወለበደሖ ምኖም ከኒሰት አክሱም ቀድሶ። ወአጋዕዝ ጌር አክሱምይን ወእሎም ገባይል ዐፈር ወዐሳውርታ ወሳሆ ወብጃ ቶም። ገሌሆም ትግሬ ወዐረቢ ልትሃጌ ወለበድሑ ምኖም ሙስልሚን ቶም። ቀቢለት አግዕዝ ተሓበረቶም፣ ከምበላ እታ አገው ተሓበረተ ዲብ አርድ አክሱም። አክሱም ዐቤት ወተረደት ወብጀ አውደቀት ወዲቦም ተዐወተት ወምድር የመን ሐክመት ወእት ያብስ ወጣልል አማደደት። ስኒን እትለ ሓለት ነብረት። እስክ ሕውነ ዐንቀፈያ ወምን የመን በልሰያ ወእብርነ ከርፈያ፣ ከም ሐር ኢትብል ወቀደም ወደያ። እለ ሓለት እኪት አክሱም ለገንሐተ ወለበጽሐተ፣ ወእሊ ሕውነ ክልኤ ዓቃበ ለዓቀለ ወክልኤ እዴሀ ለአስረ ብጀ አፍዘዐ፣ ወእሎም ሀረሰ ወአጅበበ። ከምን ረዪም ወቅሩብ እት ሕድ ተአከበው። ገቢለት በለው መረሖም ወህቶም አሰረ ወደርበ እብ ከወኒሆም ወስዩፎም ለአሲርሮ፣ አድብር ለዐርጎ ወቀላቅል ልትከረው እግል አክሱም ለአውድቆ። ወአክሱም እብ እዴሆም ወድቀት ወሀገት፣ ወእት ሐንቴሆም በርከት ወወድቀት፣ ወቅልጭመ ሀበት። እት ረአሰት ገሰው ወአካነተ ወርሰው፣ ወገሌ ምነ ገባይሎም እስክ እላ እሙራም ቶም፣ ዲብ ሐማሴን ወአክሉ ግዛይ ወሰራዬ ወጅወ ዲብ አርድ ትግራይ ብጀሕነ ወበለው ልብሎ። ሐቆ 600 ሰነት እብርነ ሕክም ብጃ አትሐናከሸ፣ ከአገው መጠው ወሓሩ አፍረሰው ወእት አካኑ ሐክመው። ተስፋጽዮን ሚርሓይ አግዕዝያን ልብል፣ ትርድነ ሕነ አግዕዝያን ትግርኛ ለልትሃጌ ምን ቅርድ የሁድ ልትፈረዕ ወዲቡ ለአቀብል። ሰብእነ የሁድ ወዲንነ ተውሀዶ ወሴድየትነ እስራኤል ወሂጋነ ትግርንየ ወኤብየትነ እስላም ወካቶሊክ ልብል። ወመንበዕ እሊ ሂጋ ህዬ ተክለሃይማኖት ለልቡሉ ቀሺ ቱ ለቤለዩ፣ ክብሪ ንግስቲ ስሙይ ክታብ እብ ግእዝ ካትባ። ወእሊ ክታብ እት ዐረቢ ተርጀማ እብ ስሜት ጀላል ሙሉክ፣ ያዕኒ ዐዘመቱል ሙሉክ። አድክቶር መጅዲ ዐብድረዛቅ ሂገ ግእዝ ለዳርስ መስሪ ተርጀመዩ። ወምዶል ከተበ እሊ ክታብ ምን ትብል ህዬ ከትሰአል፣ ምስተሽርቅ ቲዮዶር ኖልደካ ልብላካ في القرن الرابع عشر الميلادي ከተበ። ላኪን አሳጢር ቱ፣ አማን አለቡ፣ ባሕ ምን አማን ቱ። ወገሌ ምነ ዲብ ታሪክ ሐበሻ ለክሱሳም ሙአርኺን ወዑለማእ ልብሎ፣ في القرن الثالث عشر أو السادس عشر الميلادي كتب። ወዲብ እሊ ክታብ ልብል ቀሺ ተክለሀይማኖት፣ ዲብ እሊ ክታብ ልብል ቀሺ ተክለሀይማኖት፣ መሊከት ሰባ፣ ንግስቲ ሰባ፣ የመን ወሐበሻ ምስል ለሐክመት ነቢ ስሌማን ወድ ነቢ ዳውድ እብል ሰላም ረቢ ትትከለሎም ዶረት። እሎም ዞረት ወዶረት ክልኢተን ሰሕት ዲብ ትግራይት። ዶረት ልብሎ ሰብ ሳሕል ወዞረት ልብሎ ሰብ በርከ። ነቢ ስሌማን ወድ ዳውድ፣ ወድ ነቢ ዳውድ ሰላም ረቢ ትትከለሎም ዶረት፣ ወነቢ ስሌማን ወክት ላሊ ገልበበዮም ታ፣ ወክት ለላሊ ገልበበዮም ታ፣ ጋፍለት ወቃስነት ሳክበት ዲብ እንተ ዔረያ፣ ወእምበል ዐቅድ ሰክበ ምስላ ወጃመዐያ፣ ወምኑ ዐምሰት ወሕጻን ስሜቱ ምኒልክ ወልደት፣ ወኩሉ ሐበሸ ወየመን ሐክመ፣ እሙ ንግስቲ ሰበእ ምን ክርሲሃ ከሬት እሉ፣ ወአቡሁ ስሌማን ወድ ዳውድ ደሐረዩ ወባረከዩ፣ ወሕኩም ሸንከት የመን ወሐበሸ ዲብካ ቱ፣ ወሐቆካ ዲብ ፍሬካ ክሩፍ ቱ ቤለዩ። ሰበት እሊ ትብል ከኒሰት ኢትዮጵያ፣ ምን ምኒልክ ወድ ስሌማን ለኢትወለደ ሕሩም እቱቱ ሕኩም ኢትዮጵያ። ወምን እላ አምሐራ ልብሎ ቤት ስሌማን ወዳውድ ቤት አምሐራ ቶም። ሰብ ሽዋ ምን ምኒልክ ወስሌማን ለአብተዱ ወእት ሀይለስላሴ ወፍሬሁ ልትዋለዶ። ወእብ ስሜት ቤት ስሌማን እሙራም ቶም። አልኡስረ ሱለይማንያ እብ ዐረቢ ልበሀሎ። ስልጠት ናዮም ታ። አቡሆም ስሌማን ወድ ዳውድ እብ አምር ረቢ ሀበዮም ታ። ህቶም እብ ከኒሰት አክሱም እሱራም ቶም ወእበ ልትመረሖ፣ ወከኒሰት አክሱም እቦም እስርት ተ ወእቦም ትተረድ። ወእተ ከምሰላ ትግራይ ናዮም በኦም ልብሎ መሊከት ኤዝየብ ምን ትግራይ ታ። ወስሌማን ወድ ዞረት አው ዶረት ደዋ ዲብ ተሐዴ፣ ወምኑ እምበል ዐቅድ ዐምሰት ወወልደት ወድርየቱ ምነ ኢትዮጵያ ሐክመት። እስጡረት ትግራይ ትብል ኔብረት ምድር ትግራይ ሕያይት ገዳፍ ቀድሶ ዐለው። አርወ ትግበእ ወእላ ገብአት ትግበእ። ወክል ሰነት ለዐቤት ወለገረመት ምን አዋልዶም እተ ሐንቲ ዕጨት ለአስሮ ነድር እግል እለ ሕያይት ወከም ዓደተ ትመጢ ወትውሕጣ በልዓ። ሰነት ሐቴ ወለት ውጁሆም ወሽዩሞም ተሐሬት ወተሐዜት፣ ወሐንቴ ለዕጨት ተአሰረት፣ ቅዲሲን መጠዋ እስርት ዲብ እንተ፣ ወደክመት እሎም ቴለላ አዝመው ምነ፣ ወእተ ጀፈረ ወክት መጠታተ እንዴ ትበጠሐ እብ ሰሊቦም ቀትለዋ። ወምነ ደመ ዲብ ዕቅበ ቀጥረት ንፍረት ከዕቅብ እድግ በልሰተ። ምነ ደም ሕያይት ንፍረት ቀጥረት ዲብለ ዕቅብለ ወለት ከዕቅብ እድግ በልሰቱ። እሎም ቅዲሲን ፈትሐወ ምን ሓባላ ወእት አቡሀ ወቀቢለተ በልሰዋ፣ ሳልመት ወሕያይት ዲብ እንተ፣ ላኪን ገቢለተ እተ አካነተ ካልእ መረት በልሰተ ወአስረተ፣ ቤተት ዲበ ወምድር ጸብሐ እተ፣ ወምነ ቤተ አቅበለት። ወአዳመ አሰአለት፣ ለሕያይት ሞተት፣ ወነዐው ምስልዬ ረአወ፣ መጠው ምስለ ወማይተት ዲብ እንተ ጸንሐቶም። ወለቶም ነስአው ወእት ዳወዮተ ገአው፣ ወዲብ እለ እብ ስሌማን ወዳውድ ሰምዐው ወአስኩ በገሰው። ወስሌማን ወዳውድ ምን ረአየ ፈተየ ወልቡ ሸትፈት ወጋፍለት ዲብ እንተ ወሳክበት እት ላሊ ظላም ዔረየ ወጃምዐየ ወዶል አቅበለት ክልኦት መንታይ ወልደት ወዶል ዐበው እስክ አቡሆም ስሌማን ለአከቶም። ስሌማን ዲብ ኦሮሆም ዐላመት ላብብ ወፋጥን ወዓቅል ረአ፣ ወእሉ አቅረበ ወጀፈሩ ዲብ ኩርሲ ሕኩም አትገሰ፣ ወአከይ ወጅህ ግለ ሑሁ ሀበ፣ ወሕኩም ወሱልጣን ከልአዩ፣ ግሉል ሃስስ ምን ረአዩ። አዳሙ ምን ቤት እስራኢል ቤለው፣ ዎ ስሌማን፣ አሪሙ ምንከ እሊ ሕጻን፣ ምስልከ ዲብ ኩርሲ ሕኩም ኢተአርኤናቱ። ስሌማን ሂጋሆም ሰምዐ ወቤለዮም፣ ወልየ ዐቢቱ፣ ወሐቆ ሊጊስ ምንከ ትብሎ፣ ምን ውላድኩም ምስሉ አስክ ሐበሻ አትበግሶ። አተንሰዉ ወሰኒ ቤለዉ፣ ወገሌ ምነ አጀኒቶም ምስል ወድ ስሌማን እሙ ምን ትግራይ አትበገሰው። ወክድ ለእለ ትበገሰው ወተሐረው፣ ምስሎም ታቡት መርየም ሰርቀው፣ ወምድር ትግራይ በጽሐው፣ ወአክሱም መጠው፣ ወእብ ምጠቶም ሼጣን ምን አክሱም ሀርበ፣ ወክድ ለከኒሰት መርየም ዲብ አክሱም በነው። ዲብ እሊ አተንከበ ተስፋጽዮን ሜርሓይ አግዕዝያን ከየሁድ ሕነ ቤለ፣ ውላድ ስሌማን ወዳውድ ሕነ፣ ወምኖም ፈሬነ፣ ወእቶም ንትወለድ ወነአቀብል። ወእለ ሐሰት ዐባይ ተ። ስሌማን ነቢ ቱ፣ ወድ ነቢ ምን አንብያእ ረቢ ቱ። አንስ እንደ አትጋፈለ ወአሳከበ ኢለአቅተስብ፣ ወምን ሽርምጥነ ኢወልድ። ዝነ ረቢ ሐረመዩ፣ ወዲብ ዲን ስሌማን ጀሪ፣ ወአጀኒት ስሌማን ምን ዝነ ኢልትወለዶ፣ ስሌማን ምን ሐላል ወለደ፣ ወአጀኒቱ ምን ሐላል ወለደው፣ ወእምበል እሊ ኩሉ ክዝብ ቱ፣ የሁድ ለልቡሉቱ፣ እብ እዴሆም ዲብ ተውራት ከትበዉ፣ ወከም ቅልወት ትትፈዐል ፈዐለዉ፣ ረቢ ኢቤለዩ ወስሌማን ኢወደዩ። ወጀሀው አንዐው ዑለማእ ታሪክ ዲብ ኡሮባ ወአምሪካ ወምድር ዐረብ ኩሎም ልብሎ፣ አሳጢር ቱ እሊ ሂጋ ኢሀላ ዲብ ታሪክ ወኢሐስላ። ገሌሁ ቀሺ ተክለሀይማኖት ምን ረአሱ ከትበዩ፣ ምን ክቱብ የሁድ ጀምዐዩ፣ ወእት ሕድ አሰረዩ ወአሴረረዩ፣ አማን እግል ልምሰል፣ ወገሌሁ ሐር አለቡ ወቀደም ሂገ መትሀላፋት ወመትሀላዋስ ቱ። ሓይሳም መተንስያትና፣ ታሪክያይ ጅዝር አጋዝያን ወጠርሕ ስያሴት ሐንቴ ለትብል አርእስ ዶክቶር ጀላልዲን መሐመድ ሳልሕ ለወደያ ነድወት አወላይ ክፋል ዲብ ለተምም ሀላ። ካልኣይ ወለደንጎበ ክፋላ እተ ትመጽእ ሳምን እግል ልትቀደም እግልኩም ቱ። ኬረን ሰእዮብ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። እት እድንያይት አምዕል ሑር ሰሓፈት 3 ማዮ፣ ኤረትርያ ምነ ሑር ሰሓፈት ለኢለሐሽማ ድወል ተን ለትበህለት፣ ዮምመ ዓመት አክር ድወል ርትብት ህሌት። እላ ለዲብ ለትፈናተየ ድወል ለትዘከረት እድንያይት አምዕል ሑር ሰሓፈት ኤረትርያ ለትትረከብ እተን ብዝሓት ድወል፣ ሸዐብ ሑር እንዴ ገብአ ረአዩ እግል ኢልሽራሕ ምን ሕቁቅ ሕሩም እት እንቱ ነብር ሀላ ትበሀላ። እትላ ናይ ዮም ዓመት እድንያይት አምዕል ሑር ሰሓፈት፣ ሕኩመት ኤረትርያ ምነ ሰልፍ አባያም ሑር ሰሓፈት ወዲክታቶር እስያስ አፈወርቂ ምነ እብ እኪት ልሰመው ሜርሐቱ ትበሀላ። እት ኤረትርያ ምን ሰነት 2001 እስክ አዜ፣ እብ ዶል ዶሉ ለትቀጠፈው ዝያድ 20 ሰሐፊ ጀራይድ ካስ፣ ክምሰልሁመ ሰሐፊይን ውዛረት እዕላም ክም ህለው ወእስክ አዜ ምክራዮም ቅዩድ ክም ህሌት ልትአመር። እት ኤረትርያ እትሊ ወቅት እሊ፣ እምበል ሸዕብየት ኖሰ ለአሰሰቶ ወእግል መስለሐተ ሌጠ ለትከድም ውዛረት እዕላም ለገብአት ትግበእ ሰሓፈት ሑር አው መርከዝ እዕላም ሰበት ይህላ፣ ለቀደም 20 ሰነት ለትቀጠፈው ሰሐፊይን እት መሐከመት ሰበት ኢትቀደመው፣ ኤረትርያ እትለን ለሐልፈየ 20 ሰነት እት ኪደት ሕቁቅ ሑር ሰሓፈት ምነ ደንጎበ ርትብት ለህሌት ድወል ተ። መራስሊን በለ ሕዱድ እተ ነሽረዩ ተቅሪር፣ ኤረትርያ እት ሑር ሰሓፈት ምን 180 ደውለት ግራህ ለአለቡ ደንጎበ ርቱባመ ህለው። እትሓድ ኦሮባ ዲብ እንትኻባት አቶብያ መራቅብ እግል ልልአክ ለዐለት እሉ በርናምጅ ሸጥበዩ። እትሓድ ኦሮባ እሊ ቀራር እሊ እግል ልንሰእ ለቀድራቡ፣ እብ ሰበብ ሑርየት ወላ ለአስተክድሙ መሻቀይ ወተዋስል እበ ከስስ፣ ምስል ሕኩመት አቶብያ እግል ለአታፍቅ ክም ኢቀድራቱ። ውቁል ወኪል ቤት ጎማት ውዘራእ ካርጅየት እትሓድ ኦሮባ ጆሴፍ ቦሬል፣ አስክላ 27 አንፋር እትሓድ ኦሮባ ለሓለፈያ ርሳለት፣ ኢትዮጵያ ቀደምለ ሕርያን ለገብእ ተስጂል ልግበእ ወተጅሂዛት ለለሐሬ ሸዐብ ክምሰል ኢታቤዕ አከደ። ወኪል ሕኩመት ኢትዮጵያ ሰፊር ዲነ ሙፍቲ እብ ጀህቱ፣ እሊ ለኢመፋሀማት እብ ሰበብ መሻቀይ እትሳላት ክምቱ እንዴ አሸረ፣ እትሓድ ኦሮባ ምን መራቀበት ንዛም እትሳላት አቶብያ በረ ላቱ ቪሳት ለልትበሀል መሻቀይ እግል ልትነፈዕ ሰበት ሐዛ ክምቱ አፍሀመ። ቤት ጎማት ውዘራእ ካርጅየት እትሓድ ኦሮባ፣ ቅድየት አቶብያ ወሐርብ እት ትግራይ እበ ከስስ፣ እት ዮም 19 አብሪል እተ ወዴቱ እጅትማዕ መራቅብ እግል ትንደእ ክምቱ ቅርርት ዐለት። እት ቀበት ክልኦት ወሬሕ ፍንቱይ ልኡክ አስክ አቶብያ ለነድአ እትሓድ ኦሮባ፣ እምበለመ ናይለ ሕርያን ዴሽ ኤረትርያ ምን ትግራይ እግል ልፍገር ወሕኩመት አቶብያ አስክ ትግራይ ሰደይት እንሳንየት እግል ትእቴ እግል ትስማሕ ወለዲብ ትግራይ ለገብአ ጀራይም እብ ሑር ላተን ጀሃት ተሕቂቅ እግል ልግበእ ቱ ለልብል ቀራራት ሕሉፍ ዐለ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።